መርሐባ ብኩም ሐይሳም ወሐይሳት መተቅብለትና፣ ሰዓት 8 ጋብእ ህላ፣ እግል እላ ሰዓት ለለዳለ አኽባር ቀበት ዐድ ወኻርጅ አቀድምኩም። ሰልፍ አርእስ አኽባር። እት እቅሊም ምግብ ለገብአት ሳምን መንገፎ ፈዛዐት ቃኑን ትራፊክ ወዳፍዖት ብቆት ተአዘይድ። ሸሪከት መዋሰላት ሐራት ፈርዕ እቅሊም ጋሽ በርካ እብ ዐውል ራትዕ ክጡጥ መዋሰላት ሐዲስ ፈትሐት። እት እቅሊም ጋሽ በርካ ሙዲርየት ሞልቂ ዕልብ ወነጃሕ ደረሳ ክምሰል ወሰከት ሐበራ። አሜሪካ፣ ብሪጣንያ ወአውስትራልያ ዝያድ ክርን ለልትፌተት ሚሳይል እግል ለአፍርያ አተፈቀያ። አሜሪካ እት ጀዚረት ታይዋን ለትወድዩ ላዋሽ እደይ ክላፍ ምስል ቻይና ክምሰል ከልቅ ትሸርሐ። እት መንጠቀት ምውዳቅ ጸሓይ አፍሪቅያ ሕዳን ነብራ ክምሰል ሳደፋ ተቃሪር አትአመሮ። ተፋሲል ለአኽባር። እት እቅሊም ምግብ እብ መዓወነት ፖሊስ ትራፊክ ሰማን መርከዝ ፖሊስ ወሸሪከት ለገብአት ሳምን መንገፎ ፈዛዐት ቃኑን ትራፊክ ወዳፍዖት ብቆት ተረት ወዴት። እተ ምን ዮም 21 ማርስ አስክ 2 አፕሪል ለገብአት ፊራሮ አተላላይ ናይላ እት ክል ሰለስ ወርሕ ለትገብእ ብቆት ለአለበ ሳምን ክምሰልቱ ለአሸረ ፖሊስ ለአቅሊም፣ ለሀደፍ አሳሲ አጋር ወሰዋጌን አምሮም እግል ወቀሎት ብቆት እግል ዳፍዖት ክምሰልቱ ፖሊስ ለአቅሊም ሐበረ። እተ ፊራሮ 4400 መካይን፣ 257 ሞቶታት ባትሪ ወ4805 ዐጀላት እብ ኪደት ቃኑን ክምሰል ጃዘያ ለሐብረ አሸራ። ፖሊስ እቅሊም ምግብ እት ደንጎባ አምዕልከ 12 ሰዓት እት ሸዋርዕ አስመረ ምስላ ለወዕለው አንፋር ፖሊስ ለወደዋ መዓወነት እንዳ ሐመደ ብቆት እግል ዳፍዖት ኩሉ መዋጥን እግል ልትዓወን አትፋቀዳ። ሸሪከት መዋሰላት ሐራት ፈርዕ አቅሊም ጋሽ በርካ ክጡጥ መዋሰላት ሐዲስ እንደ ፈትሐት እብ ዐውል ራትዕ ክድመት ታይብ ክምሰል ህሌት ሐበረት። መስኡል ለፈርዕ አሰይድ ዐብደላ እብራሂም እተ ለሀበየ ሐብሬ፣ እት ክጡጥ ባርንቱ ሻምበቆ፣ ባርንቱ ማይድማ፣ ባርንቱ ሽላሎ፣ አቁርደት ፎርቶ ወስነይ ኦም ሐጀር ከደማት ንዙም ልታይብ ክምሰል ሀላ ወለመሻክል ክምሰል ረሀ አሸራ። አተላላይ ወፈትሕ ክጡጥ ሐዲስ ምስል በቃዐት ጽርግያ ክምሰል ልትጻበጥ ስካን ወእዳረት ለጸንሐ ጸረጊት እግል ለአስኑ ሐዲስ እግል ልሽቀው አትፋቀደ ወከጥ ባርንቱ ሽላሎ እግል ልስነ ትላካ። እት ከጥ ስነይ ኦም ሐጀር ለሸቀ ሰዋግ መኪነት አሰይድ ተስፋይ መብራቱ፣ እታ ከጥ ምን ክልኤ ለመዲነት ለልትነዘመ አውቶቡሳት ሐራት ራሄት ክምሰል ወደያ፣ አትሳናይ ለጽርግያ ክምሰል ተመ ሄኒ ለክድመት ክምሰል ለተዓቤ አከዳ። ምን ቀበት ወካርጅ እቅሊም ጋሽ በርካ አምዕልከ ሐድ 30 ዐባይ ወናኢሽ አውቶቡሳት ክድመት ክምሰል ለሀይባ ለፈርዕ ለአሽር። ፈርዕ ማሕበር ወጠን አዋልድ አንሳት ኤረትርያ እቅሊም ጋሽ በርካ፣ መስኡሊን ወመመቅርሐት ሽቁል እዳረት ደዋይሕ ለተሐረያ ወእት መሓክም ደገጊት ወመክተብ ለማሕበር እግል ለሸቀያ አዋልድ አንሳት ተእሂል እዳረት ወስልጠት ሀባ። ለእት ዮም 1 ወ2 አፕሪል ለተሀየበ ተእሂል ተረት አንሳት እት ስልጠት፣ ስትራቴጂያይ ኤታን ሽቁል፣ እዳረት ቅድረት አዳም፣ ተቅዲም ተቅሪር፣ እዳረት ወቅት፣ አግቡይ መቅርሕ፣ መራቀበት ወመታብዐት ወጽብጠት ወሲቀት ለትከስስ ተ። መስኡለት ለማሕበር እተ አቅሊም አሰይዳ ይሕደጋ ዮሐንስ ለተእሂል ለአዋልድ አንሳት ርሐን ወናይ ቅያደት መቅደረተን ለጠውረ እቡ ክምሰልቱ አሸረት ወእት ፍዕል እግል ለአውዕላሁ ተሐሰበት። ዳይሬክተር ዓም ፈርዕ እዳረት ወማልየት እቅሊም ጋሽ በርካ አሰይድ ገብረስላሴ ነጋሽ ለተእሂል እግል ተጃርበን ዕልም፣ ነዘር ወፍዕል ለወስክ ክምሰልቱ አከደ ወእግል ልጠውራሁ ትፋና። ለደረሰ እብ እንክረን ለተእሂል ተሐድያት ሽቁል እብ ዕልም እግል ልዋጅሃ ወከደማት ራትዕ እግል ለሀባ ክምሰል ሰድየን ሸርሐያ። እት እቅሊም ጋሽ በርካ ሙዲርየት ሞልቂ ምስል ደዓም እት ልትመጣወር ዕልብ ደረሳ እብ 16.6 ምን ምእት ነጃሕ ሄኒ እብ 18.8 ምን ምእት ክምሰል ወሰከ ተሐበረ። ሄራር ተዕሊም ለሙዲርየት እግል ልትቀየም ዮም 27 ማርስ እተ ለገብአ ልቃእ መስኡል ተዕሊም መምህር ህያቡ ጎይትኦም እተ ለሀበየ ሐብሬ፣ ለዐቦት ዝያድ እግል ልትረሸድ ጀህድ እግል ልግባእ ትፋና። እተ ሙዲርየት መሻረከት ዐግሎ ተዕሊም ምስል ብዝሐ ስካን ሕድት ክምሰልተ ለሸርሐ መስኡል ፈርዕ ተዕሊም እቅሊም ጋሽ በርካ መምህር መሐመድ ዐሊ እብራሂም፣ ዕምር ተዕሊም ለበጽሐው እግል ልድረሶ መስኡሊን ወዋልዴን እግል ልትጻገሞ አትፋቀዳ። ሙዲር ለሙዲርየት አሰይድ ዘርኣይ በርሀ የኒ፣ ህዳይ ምን ተሐት ዕምር አግዳ መሕለኪት መሻረከት አንሳት እት ተዕሊም ሰበት ቱ፣ ሜርሐት ድያናት፣ ዐባይ ዐድ ወጀሀት ሕኩመት ሕበር እግል ልሽቀው ትላካ። ሙሽተርከት ህዬ መዳርስ ዳሳት ሐል እግል ልርከብ፣ ተጃርብ ለቦም ሙደርሲን እግል ልምጽኦ፣ አግቡይ ተድሪስ እግል ልጠወር ረአዮም ሀበው። እተ ሙዲርየት ምን ረውደት አስክ ካልኣይ ደረጀት ለለአደርሳ 13 መአሰሳት ተዕሊም ሀለያ። ስካን እዳረት ደሐየት ዐድ ዑመር ሙዲርየት ሐጋት ሕኩመት እበ ለወዴት እግሎም መሽሩዕ ሐል ማይ ሲቶ ረክበው። ቀደም እላ ረዪም እንደ ሳፍሮ ደማነት ለአለቡ ማይ ሰቱ ክምሰል ዐለው ህዬ ረአዮም ሀበው። ለዔላ ጣቀት ጸሓይ 3 ኪሎ ሜትር ለሪሙ ቱቦታት፣ ባስከት 500 በርሚል፣ ሰለስ መርከዝ ተውዚዕ ለሸምል መሽሩዕ ዐድ ዑመር፣ ደንበ ዐዲ ጸጋይ፣ ጉልድሚት፣ ደንበ ዐዲ ተስፉ፣ ደንበ ዘራጼን ወብዕዳት ቀርያት ክምሰል ትሰትየ ምኑ መስኡል እዳረት ዳሕየት ዐድ ዑመር ሐበራ። መራቅባይ ለመሽሩዕ አሰይደ ተክለሰንበት ተስፋልደት ለመሽሩዕ ዶር ከርብ ሰበት ሰነ አተላላይ ክምሰል ቡ እንደ አሸራ ስካን እግል ልራዑ ትፋና። ሓይሳም መጣብለትና ዲብ አኽባር ካርጅ ገለ ንትዓደ። ደዓም ናይ ሕበር እትፋቅየት አምን ለአሰሰያ አሜሪካ፣ ብሪጣንያ ወአውስትራልያ ዝያድ ክርን ለልትፌተት ሚሳይል ወኤሌክትሮንያት ዐስከርየት እግል ለአፍርያ አተፈቀያ። ሀደፈን ቅድረት ዐስከርየተን እግል ለአደቅበ ክምሰልቱ ምንመ አሸረያ፣ ንየተን ላኪን ለእት ዐስከርየት ሄርር ተህሌት ሩስያ እግል ልጋድአ ክምሰልቱ ምን ጽባብሑ ቻይና ወሩስያ ለልትረከበ እተን ድወል ክምሰል ቃወመያሁ ልትሸራሕ። ለሐልፈ ወርሕ ሰብተምበር ሰለስ ለድወል ለወደያሁ እትፋቅ ሩስያ ወቻይና ክምሰል ትቃወመያሁ ልትአመር። አውስትራልያ ሳብ ማሪናት ጥዉራት እግል ትምለክ ለገብአት እትፋቅየት መስኮበት እድንያ ለወ ለመንጠቀት እግል ኢትሐምርግ ቻይና ወሩስያ ለትዐግባ። አሜሪካ እት ጀዚረት ታይዋን ለትወድዩ ላዋሽ እዴ ክላፍ ምስል ቻይና ዝያድ ክምሰል ኬልም ትሸርሐ። አሜሪካ እግለ ጀዚረት 95 ሚልዮን ዶላር ለዐውሉ አስልሐት እግል ተአዝበታ ዮም 6 አፕሪል ክምሰል ቀረረት ወቻይና ክምሰል ትቃወመቱ ልትቀየም። ጆ ባይደን እት ስልጠት ምን መጽአ እግል ታይዋን ስላሕ እግል ለአዝበ ሰለስ ዶል ክምሰል ቀረረ፣ ቻይናማ በሊስ ትሩድ ክምሰል ተሀይብ እቱ ወድሩር ወሐቀ ገብአ እግል ታይዋን እብ ሒለት እግል ትጽበጠ ክምሰል ትቀድር ክምሰል ሐዘረት ለልትአመር ቱ። እት መንጠቀት ምውዳቅ ጸሓይ አፍሪቅያ፣ አዳም ወጠቢዐት እበ ለከልቁ መሻክል፣ እተ ለሐልፈ 10 ሰነት ሊትረ ሕዳን ነብረ ክምሰል ሳደፈ ተቃሪር ሙነዘመት መጅልስ ቅራን አትአመረው። እተ መንጠቀት ዝያድ 17 ሚልዮን አንፋር ሰፍረት ሀንጦጥል እቶም ክምሰል ህሌት፣ ሐቆ ክፍለት እለ ሰነት ህዬ ነዓር እንሳኒ ክምሰል ተአዝህር ለተቃሪር ለአሽሮ። ለዕልብ ምስል ደዓም እት ልትመጣወር እብ 40 ምን ምእት ክምሰል ወሰከ ልትቀየም። ተቅይር ጀው ለሰበበዩ ጀሐር ወዋይዲባት ቅዋት ካርጅ ለከልቀዩ ኢመስኩበት አግደ ሰበብ ናይለ ዛህረት ክምሰልቱ ልትሸረሕ። ከግድም ሓይሳም ወሓይሳት መጣብለትና መታብዐትኩም ዲብ ንሐምድ። እግል እለ ሰዓት ለልዳለ አኽባር ቀበት ዐድ ወካርጅ ዲብላ ትማም ህሌና። ርእስ አኽባር እብ ድግማን። እት እቅሊም ምግብ ለገብአ ሳምን መንገፎ ፈዛዐት ቃኑን ትራፊክ ወዳፍዖት ብቆት ተአዘይድ። ሸሪከት መዋሰላት ሐራት ፈርዕ እቅሊም ጋሽ በርካ እብ ዐውል ራትዕ ክጡጥ መዋሰላት ሐዲስ ፈትሐት። እት እቅሊም ጋሽ በርካ ሙዲርየት ሞልቀ ዕልብ ወነጃሕ ደረሰ ክምሰል ወሰከ ተሐበረ። አሜሪካ፣ ብሪጣንያ ወአውስትራልያ ዝያድ ክርን ለልትፌተት ሚሳይል እግል ለአፍርያ አተፈቀያ። አሜሪካ እት ጀዚረት ታይዋን ለትወድዩ ላዋሽ እደይ ክላፍ ምስል ቻይና ክምሰል ከልቅ ትሸርሐ። እት መንጠቀት ምውዳቅ ጸሓይ አፍሪቅያ ሕዳን ነብረ ክምሰል ሳድፍ ተቃሪር ለሐብሮ። ንሐንመዮ።